ສະຫວັດດີຈ້າ ພີ່ນ້ອງປ້ອງປາຍສູ່ຜູ້ສູ່ຄົນ. ອຸ້ຍ ວັນນີ້ຕື່ນສວຍຈັກໜ່ອຍ ແຕ່ຕື່ນຂຶ້ນມາແລ້ວເຫັນຄລິບພີ່ສຸອາເມລິກາເນາະ. ນີ້ໆ ພີ່ສຸອາເມລິກາເພິ່ນກະ ໄມ່ຮູ້ຊິ ແຕ່ແບມຮູ້ສຶກວ່າແບມທຳແລ້ວແບມມີຄວາມສຸກ ແບມໃຫ້ໃນມິດຕະພາບ ແບບ ໄມ່ຮູ້ວ່າມິດຕະພາບແບບໄຫນເນາະ ແຕ່ແບມຕອນນີ້ແບມຮູ້ສຶກວ່າມິດຕະພາບທີ່ດີກໍຄືໃຫ້ໃຈກັນເນາະ ໃຫ້ໃຈທີ່ດີຕໍ່ກັນ ໃຫ້ຄວາມຮັກກັນນະນະ. ຂ້ອຍເຫັນເພິ່ນຍິ້ມ ຂ້ອຍລະມີຄວາມສຸກພີ່ນ້ອງ ໂດຍສະເພາະລູກເພິ່ນນະ ແບມ ເພິ່ນເອີ້ນ ເພິ່ນກໍເຄີຍເຫັນໜ້າເນາະ ເພິ່ນກໍແບບ ເພິ່ນຕາຮັກນະນະ. ແຕ່ຕອນນີ້ຍາຍແບມຮູ້ສຶກໄດ້ພຽງແຕ່ວ່າຍາຍແບມມີມິດຕະພາບທີ່ດີເນາະ ວັນຂ້າງໜ້າຈະເປັນຍັງໄງກໍໄມ່ຮູ້ ຂໍວັນນີ້ທຳດີທີ່ສຸດ ແລ້ວກໍຮັກກັນແບບນີ້ຍາວໆໄປນະຈ້າ. ມິດຕະພາບທີ່ໄຮ້ພົມແດນ ໄຮ້ຂອບເຂດ ຮູ້ຈັກກັນເປັນ FC ໂຕກຽວ FC ຜູ້ໃຫຍ່ບ້ານຟິນແລນ. ເພິ່ນຢູ່ອາເມລິກາ ເພິ່ນກໍຍັງຮັກຄົນໄທໄດ້ ແຕ່ວ່າເພິ່ນກໍເປັນຄົນໄທນີ້ລະ ແຕ່ວ່າເພິ່ນໄປປັກຫຼັກປັກຖານຢູ່ອາເມລິກາເນາະ. ດົນໆເທື່ອເພິ່ນຈະມາເທື່ອໜຶ່ງ ເຮົາກໍສ້າງມິດຕະພາບທີ່ດີໃຫ້ເພິ່ນນັ້ນລະພີ່ນ້ອງ. ຮັກກັນດີກວ່າຊັງກັນເນາະ.